ትረይ ወቆሮብ ነገኩም ቴሌቪዝዮን ኤርትራ ታብዕ ለሌኩም ሓይሳም ወሓይሳት ሙጣበላትና። ሰላም ዓለይኩም። ምን ለና ትሌና ለግል ዮም ምሴት ዱሉ ያህል አኽባር ካሰለፍ ለዓባይ ርእስ አኽባር። ስካን ምዴርያት ጋለ ነፍሒ በሪክ ወሰረጀቃት ተ ሐርስ እግል አበርክቶት ወስቱት ለህላ በራምጃት ዐማር እግል ለትዓወት ለገብአ ካድም ቀየመው። ሸዕብ እዳራት ደዋይሕ ማሬት ምዴርየት ናፋ ኬዋ ዲብ መናበረቶም አህምየት ክምሰልባ አመርደው። እት ዕራቅ እት አብሪል እበ ገብአ ህጁማት ዝያድ 700 ነፈር ክምሰል ሞተው፣ አብሪል ህዬ ለአከ ወሬሕ እስያብ 5 ሰነት ክምሰል ትትቀየማ። ፍንጌ ዐሳክር አፍጋኒስታን ወፓኪስታን ድቁብ ሐርብ ክምሰል ገአ ወሳይል እዕላም ሸርሐያ። መርሐባ ብኩም። ስካን ምዴርያት ጋለ ነፍሒ በሪክ ወሰረጀቃት ተ ሐርስ እግል አበርክቶት ደማነት ነብረ እግል ትትአከድ ክምሰልሁመ ስቱት ለህላ በራምጃት ዐማር እግል ለትዓወት ክም ካድም ልሰርገል ለህላ ወራታት ሕፍዘት ማይ ወትርበት እግል ቀይሞት ዲብ በገአ እጅትማዕ ሸርሐው። ለእጅትማዕ ሰብ መቅደረት ሐርስ ናይለ ምዴርየት ወራታት ለከስስ ተቅሪር እንዴ ቀደመው፣ ለዐበ ርዝቅ ማይ ወጠን ዝላም ሰበት ተ ረዝቆት ማይ ከርስ ምድር እህትማም እግል ልትሀየቡ ክምሰል ወጅብ ሐብረው። ሓክም አቅሊም ምግብ አሰይድ ካሕሳይ ገብረ ህይወት ዲብ አስመዐ ከሊመት፣ በራምጅ ሸትል እት አቅሊም ምግብ አስክ ሰነት 2020 እግል ለአተላሌ ክምሰልቱ፣ ፈድል ዛይደት መሻረከት ሸዐብ ለትትሐመድ ፍገሪት ለለርኤ ክምሰል ሀላ እንዴ አሸረ፣ እት ገሌ ዐዶታት ልጥሬ ለሀለ ኢመትሐሳር ዲብ ዐቅቤት ዕጨይ እህትማም እግል ልትሀየቡ ክምሰል ለአስትህል አትፋቀደ። አሰይድ ካሕሳይ እንዴ አትላ፣ ከረም ሰነት 2013 እተይ ሐርስ እግል ሊዚድ ጽቡጥ ለሀላ በራምጃት አስክ እላ፣ እግል ሽቅየት አሸርዓት ሕሩያም ለሀለው ዐዶታት ክምሰልሁመ መትነፍዓት ዘሪእ ሕሩይ ወበደሎ ዘሪእ ለረከዘ ወራታት ልሰርገል ክምሰል ሀላ አፍሀመ። ሸሪከት እብ ጀቶም ለሰተተ በርናምጅ እግል መንፈዐት ሸዐብ ሰበት ቱ፣ ምኖም ለልጠለብ እግል ለአትምሞ ዱሉያም ክምሰል ሀለው እንዴ ሐበረው፣ አንፋር ውዛረት ሐርስ ወእዳራት አቅሊም በዲል ጣቀት እግል ልባስሮ ወዕጨይ ለባትክ ምስዳር እግል ትትነሰእ ዲብ ህዬ አትፋቀደው። እት አቅሊም ግብለት ካልኣይ ወዐላ እብ መዓወነት ሀይአት ሕኩመት ወጀብሀት ዲብ ቅድየት ሸባባት ጅህድ ሕበር እግል ባሪ ሙስተቅበል ሸባባት ዲብ ሐንጤለ ትብል አርእስ ሰርገላ። እተ ዲብ መዲነት መንደፈረ ለገብአ ወዐላ መስኡል መሕበር ወጠን ሸባባት ወደረሰ ኤረትርያ አቅሊም ግብለት ሻብ እብራሂም ሐሰን ዲብ አስመዐዩ ተቅሪር ወራታት ሽቅል ክልኤ ሰነት ፈሀም ሸባባት እግል ወቀሎት ወምህነቶም እግል አደቀቦት ለትፈናተ ተእሂላት ወመሓደራት ክምሰል ተሀየበ ወለትትሐመድ ፍገሪት ክምሰል ትረከበት ምነ አፍሀመ። እትለ ወዐላ ሰበብ መደረት እብ ሸባባት ለጀረ ጀራይም ወአክላጣት ክምሰልሁመ ዲብ ድራሰት ለልትርኤ ኢመትሐሳር ወሕምቅ አው ሕውነ ደረሰ ለከስስ እብ መስኡል መዳፍዐት ጀራይም አቅሊም ግብለት ወመስኡል ፈርዕ ውዛረት ተዕሊም ናይለ አቅሊም ፋይሕ ተውዴሕ ተህየበ። ርኢስ መሕበር ወጠን ሸባባት ወደረሰ ኤረትርያ አሰይድ ሱልጣን ስዒድ ዲብ ደንጎበ ናይለ ተቅይም ዲበ ቀደመየ ከሊመት ባቅዕ ወስቡል ሻብ እግል ለህሌ ምህም ክምሰልቱ እንዴ አሸረ፣ መሕበር ወጠን ሸባባት ወደረሰ ኤረትርያ እትሊ መጃል ከድም ክምሰል ሀለ ወደሐ። ሓክም አቅሊም ግብለት አሰይድ ኤፍሬም ገብረክርስቶስ እብ ጀሀቱ፣ ሸባባት ወመትነዛሞም እንዴ አደቀበው በራምጃት ዐማር ወጠን እግል ልሰርገል ክምሰል ወጅብ እንዴ አትፋቀደ፣ ምህነት ወእምር ለተዐንደቃ ክምሰልሁመ ፋዚዕ ወወጠንየት ለትበነ ሻብ እግል ለህሌ ሕኩመት አወላይ ሽቅላ እንዴ ወዴቱ ትከድም እግሉ ክምሰል ህሌት አፍሀመ። እት ደንጎበ ሙእተመሪን ዶር ሕኩመት ወዋልዴን ዲብ መራዕየት ወአትፋዝዖት ሸባባት እግል ልደቀብ፣ ሸባባት እምር ወቴክኖሎጂ እት መንፈዐቶም ወመንፈዐት ሸዐቦም ወወጠኖም እግል ለአውዕሉ ተእሂል እግል ልትሀየብ ለልብል ወብዕድ አራእ ህዬ ቀደመው። ሸዕብ እዳረት ደዋይሕ ማሬት ምዴርየት ናፋ ኬዋ ዲብ መናበረቶም አህምየት ክምሰል በ እንዴ አፍሀመው፣ ማይ ነዲፍ እግል ልርከቦ ዲብ ሕፍዘት ማይ ወትርበት ስርጉለ ለህለ ወራታት ሰኒ ለአተላለ ክምሰል ሀለ አከደው። ለመዋጥኒን ለነብሮ ዲቡ ባካት ምን ጠፋሐት በሐር ሰኒ ውቁል ሰበት ቱ፣ እት ርሖም ወንዋዮም ሳድፍ ለዐላ መሕገዝ እግል ለአርሁ ወራታት ኬዋ ስርጉሎ ክምሰል ሀለው፣ እግል መደት ስስ ወሬሕ ዲብ አትሳነዮት ከዛናት ወአሽራም ክምሰል ጀህደው ወለዐለ እግሎም መሕገዝ ክምሰል ርሐ አፍሀመው። መስኡል እዳረት ደዋይሕ ማሬት አሰይድ ዐሊ ዐብደላ፣ እንተ ሸዐብ ዓበዮት ለአወላይ ሀደፍና ቱ እንዴ ቤላ፣ ሸዐብ እብ መቀደሩት ኖሱ አላት ሐርስ እንዴ ዛባ እብ ነሕሩ አሽራም ሸቄ ክምሰል ሀለ ወፍገሪቱ እብ ፍዕል ትጥሬ ክምሰል ህሌት አከደ። አሰይድ ዑመር ህመድ ወአሰይድ ዑመር መሐሙድ እብ ጀህቶም፣ ሸዐብ ሮረ ሐባብ ሌጠ እንዴ ኢገብእ፣ ኩሉ ሸዐብ ኤረትርያ ዲብ ኩሉ ድዋራት ሰርጉሎ ለሀላ በራምጃት ዐማር ለዐለ እግሎም መትዐጃብ እንዴ ሸርሐው፣ ለትረከብ ለሀላ ዐውቴታት እግል አባያም ካፊ በሊስ ክምሰልቱም አፍሀመ። አሰይደ ዓሻ አሕመድ እብ ጃታ፣ ምስል ሀይአት ሕኩመት እንደ ተዓወነው ለዐለ እግሎም መሐገዝ እብ መርሐለት መርሐለት ባልሕዎ ክምሰል ህለው እንደ አሸረት፣ ዮም ዓመት ለገብአ ሽቀል ሕበር ምን እለ ከረም እለ አስከ ከረም ሐሪት እግል ልጽናሕ ለአሪድ ማይ ክምሰል ትረከበ ምኑ ህዬ ሐበረት። መርከዝ ዓፍየት ቅብለት ምውዳቅ ጸሓይ አስመራ ለተሐመድ ክድመት ለህይብ ክምሰል ሀለ፣ እግል ዝያድ ፍገሪት ጅህድ እግል ልግበእ እቱ ክምሰል ለአስትህል መትነፋት አትፋቀደው። እቶም እግል ኤሬና ዲብ ሀበው ሐብሬ፣ ዲብ መርከዝ ሸቁ ለሀለው ሰብ ምህነት ዓፍየት እብ ዓመት እግል ሐማይም ወእብ ፍንቱይ እግል ዐመሲ ወእግሩዝ ወድወ ለህለው መራዕየት ወመታብዐት ዲብ ሽቅሎም ለሀለ እግሎም እህትማም ወፈተ ክምሰልቱም ሐበረው። ምን መትነፋት አሰይደ ሐጎሰ ሚካኤል ዲብ ሀበተ ሐብሬ፣ ዲበ መርከዝ ዓፍየት ለገብእ ተውስያት እት ወቀሎት ፈሀም ፍገሪት ክምሰል ቡ እንደ አሸረት፣ ስካን ዓፍየቶም እግል ራቅቦ እግል ልሳረው ቃድራም ክምሰል ሀለው ህዬ ወደሐት። እተ መአሰሰ ዓፍየት ለሸቁ ሰብ ምህነት እብ ገጽ ፋሬሕ ልትከቦተን ለትበ አሰይደ ሶፊያ ሐጎስ፣ ምስል ለሀለ እግሎም መታብዐት ወባርዮት አው ሳርዮት ለልትሀየቦም መሓደራት ወጎማት ፈሀም ሸዐብ ዲብ ዓፍየት ክምሰል አዜዳ ፈሀመት። መስኡለት ናይለ መርከዝ ዓፍየት አሰይደ አስመረት ተፈሪ፣ ለመአሰሰት ዲብ መታብዐት ዐመሲ፣ ክታበት፣ ዕበያት አጀኒት ለዐዴ ሕማማት ክምሰልሁመ መርመራ እብ ምራድ ኖስ ክምሰል ከድመ ሸርሐት። መርከዝ ዓፍየት ቅብለት ምውዳቅ ጸሓይ አስመራ ምን ሐዝሐዝ፣ ማይ ተመናይ፣ ዐዲ አበይቶ፣ ዐዲ ሰግዶ፣ ወክድባ፣ ፐራዱባ፣ ዐዲ ንፋስ ወድርፎ እግል ለመጽኦ መትነፋት ክድመት ለህይብ። ደሚር ፍጥር ወመጃገረት ለለአደቅብ ሳምን ደረሰ መዳርስ አቅሊም ግብለት በሐር ቀያሕ ዲብ አርበዕ ምዴርያት አርዓታ፣ ምግብ ደንካልያ፣ ግብለት ደንካልያ ወዐሰብ ገብአ። እተ እብ 34 መድረሰት ለገብአ በራምጃት ለትፈናተ በራምጃት ተዕሊም ወርያደት መጃገረት ገብእ ዲብ ህሌት፣ እብ ደረሰ ለዳላ ፍጥር ስናዐት ክምሰልሁመ ዕፌ ለብብስ ክምሰል ቀደመ ወኪል ኢሬና ምን ለባካት አትአመረ። እት ፈርዕ ውዛረት ተዕሊም ናይለ አቅሊም መስኡል ዓዳት፣ ርያደት ወዓፍየት መምህር መሐመድ አሕመድ እግል ኢሬና ዲብ ሀበያ ሐብሬ፣ ሳምን መዳርስ ክል ሰነት እብ ሕበር ለገብእ በራምጅ ክምሰልቱ እንደ ሐበራ፣ ንየት መጃገረት ደረሰ ለልዓበ ወፍጥር ለልአትናይት ክምሰልቱ ህዬ ወደሐ። ህቱ እንደ እትለ ሳምን ደረሰ እብ ገበይ ንዝምት ለትገብእ ክፋል ዐመልየት ደሪስ ወአድረሶት ክምሰልተ እግል ለሔሰት ፍገሪት ደረሰ እብ ለትወቀለት እግል ልሻርኮ ወለአተላሉ ክምሰል ትወዴመ አትፋነ። ደረሰ ሐሊመ ዑመር ወሜሮን መድሃኔ እብ ጀህቶም፣ ለሳምን መዳርስ ብዙሕ መናፍዕት ክምሰል ቡ፣ አብካት መጃገረት ክምሰል ከለቅ ዲብ ሸርሖ ንየቶም ወምዩሎም እግል ልፈርጎ አርደት ለተጠፍሕ ክምሰልታመ ሐበረው። ህቶም እንደ እትለው፣ እብ ኩሉ ባቄዕ ወለሔሰ ሻብ እግል ብንየት ዲበ ገብእ ለሀላ ጅህድ እግል ልትዓወት ሸቁ ለሀለው አጅሂዘት እንደ ሐመደው፣ ገብእ ለሀላ እስትስማር እግል ልትዓወት እግል ልጅሀዶ ክምሰልቶም ህዬ አከደው። 204 ደረሰ ምዴርየት ስነይ እብ መዓወነት ማሕበር ወጠን ሸባባት ወደረሰ ኤረትርያ ወክድመት ሸዐብ ቴክኒክ ፈርዕ ምዴርየት ስነይ ለትነዘመ እግል ሰለስ ወሬሕ ለአተላለ ተእሂል ሐቆለ ሻረከው ደሐረው። መስኡል ማሕበር ወጠን ሸባባት ወደረሰ ኤረትርያ ፈርዕ ምዴርየት ስነይ ሻብ ዐብደልወሃብ ሱሌማን፣ ለተእሂል እት ኮምፒተር ወኤሌክትሮኒክስ ለረከዘ ዲብ ገብእ፣ ደረሰ መትመጦር ድራሰቶም አካዳምየት እግል ልርኮቦ እንደ ትበህላ ክምሰልቶም አፍሀመ። እተ መናሰበት መድሐራት ሙዲር ምዴርየት ስነይ አሰይድ ተክለብርሃን ገብረወልድ ዲበ አስመዐ ከሊመት፣ ለተእሂል እግል መቅደረት ደረሰ ምህም ክምሰልቱ እንደ ሐበረ፣ ለደርሰው ራክባሙ ለህለው ምህነት ዝያድ እግል ልጠውሩ ትፋነ። ለደርሰው እብ ጀህቶም ራክባሙ ለህለው ተእሂል መቅደረቶም እግል ለአደቅቦ ክምሰል ሰድዮም እንደ አሸረው አተላላይ እግል ለህሌ እግሉ አትፋቀደው። ሐሰን ወሐሰን መጣበለትና ንግሉ ታበላልኩም አክባር ዐቱ ሐቆላ ሐጫር መትዓደይት ዲ አክባር ካርጅ መታብዐትኩም እንሴ። መርሐባ ብኩም። እት ዒራቅ ዲብ ሐልፈ ወርሕ አብሪል እበ ገብአ ህጁማት ዝያድ 700 ነፈር ክምሰል ሞተው፣ ወርሕ አብሪል ዲብ ሐልፈ ሐምስ ሰነት ለበዝሐው መደንይን ለፈነው ዲ ወርሕ ክምሰልቱ፣ መነዘመት ምጅልስ ቅራን ዲብ አፍገረቱ ሐዲስ ተቅሪር ሸርሐት። እምበሊመ ዲበ ተቅሪር ክምሰል ለተሐበረ ዝያድ 1600 ክምሰል ጃርሐው መብዝሖም ዒራቅይን ክምሰልቶም ወዲብ እስብዳልያት ናይለ ደውለት ክምሰል ሀለውመ ተአከደ። እሊ ክእኒ እንዴ እንቱ፣ ውዛረት ካርጅየት ዕራቅ ዲብ አፍገረቱ ዓላብ ዲብ ወርሕ አብሪል 84 አንፋር አምን ለልትረከቡ ዲቦም 245 ነፈር ሌጠ እበ ህጁማት ክምሰል ሞተው ህዬ ሸርሐት። ድወል ምውዳቅ ጸሓይ እግል መሳልሐን እንዴ ቤላያ፣ እግል ዐድ እብ ዲን ወቀባይል ፍኑትያተ ክምሰል ሀለያ፣ እሊ ገብእ ለሀለ ህጁማት ተአምርተ ናዩ ክምሰልቱ፣ ወለዐድ ዲብ ወሐል ሽምት ክምሰል ህሌት ተቃሪር ለፍህሞ። እተ ዐድ ለገብእ ለሀለ ዓም ሕርያን ምጅልስ ዲበ ነዐር አቲ ክምሰል ሀላ ለሐበረው መሐልለት ሓድረት ሓለት ምግባይ ምፍጋር ጸሓይ፣ ለወሳይል እዕላም ምውዳቅ ጸሓይ ዕራቅ ዲብ ገበይ ሰላም ወዐቦት ትሄርር ህሌት ለልብል ሸርሕ ለልአፈሽል ክምሰልቶም አፍሀመው። ዲብ አሜሪካ ለልትመራሕ ዴሽ ውላድ ጋና፣ ንዛም ሰዳም ሑሴን ምን ሰልጠት እግል ልደርግጎ ዲብ ዕራቅ ምን ለአቴ ወሐር፣ መላይን ዒራቅይን ክምሰል ፈነውመ ህዬ ምን ዶል እት ዶል ለፈግር ተቃሪር ለተአምር። እት ፍንጌ ዐሳክር አፍጋኒስታን ወፓኪስታን ድቁብ ሐርብ ክምሰል ገብአ ወሳይል እዕላም ምን ለባካ ሸርሐየ። እበ ዲብ ዮም 2 ማዮ ዲብ ሕዱድ ክልኢተን ድወል ለቀንጸ ሐርብ ምን ክልኢቱ ለጀሃት ብዝሓም ዐሳክር ክምሰል ትቀተለው ወአትጃርሐው ኖሶም ለረአው ሸዋሂድ አከደው። ሰበብ ናይላ ለዐለ ስቅለ ምንመ ኢተአመረ፣ ዴሽ ፓኪስታን ሕዱድ አፍጋኒስታን ክምሰል ተዐደ ሕኩመት አፍጋኒስታን ሸክ ህሌት። ገሌ ጀሃት ላኪን ለቀድየት ዲበ መንጠቀት ተእሲር ለበን ቅዋት እግል ለዐልያ ቀድረ እንዴ ቤለውመ ህዬ ጌም ሀለው። ልክን ዲብ ሀለ ክልኢተን ለድወል ወሱቅ ዐሳክር ዲብ ድዋራት ለነዐር ቃንጽ ዲብ ለሀለ ዋድያት ሰበት ሀለያ ለቴለል ዝያድ እግል ልትኬለም ክምሰል ቀድርመ ህዬ መተቅብለት ለአክዶ። ቴለል መስኩበት አፍጋኒስታን ወፓኪስታን እብ ሰበብ አቲ ቅዋት ካርጅ ዲብ እኪት ሓለት ክሩይ ክምሰል ልትረከብመ ህዬ ልትአመር። ናይ ደንጎባ ከበር። አውስትራልያ መቅደረት ዐስከርያታ እግል ትወቅል ከድም ክምሰል ህሌት ተቃሪር ሸርሐው። ለዐድ እሊ እግል ትሰርግል ዲብ መጃል ዐስከርየት ተፈግረ ለዐለት ሜዛንየት እብ ጽሑፋት እግል ትወስከ በርናምጅ ክምሰል ባመ ህዬ ለተቃሪር ሐበራ። እብ አሳስ ሐብሬ አውስትራልያ፣ አስክ ሰነት 2014 ጥውራት ክምሰልተን ለትሀደግ እበን ዝያድ 70 ጣኢራት ሐርብ፣ ባክራት ወሳብማሪን እግል ትዛበ በራምጃት ክምሰል በ ተአመረ። እምበሊመ ለዐድ እብ ነውዕየቱ ወብዝሕ ዴሽ ባቅዕ እግል ትወስክ ክምሰል ትከድም ትትሃጌ ህሌት። ሀደፍ ናይለ በራምጃት አድመኖት ስያደት ክምሰልሁመ ዲብ መንጠቀት አስያ ወፓስፊክ ለሀላ ተእሲር ዐስከርየት እግል ወቀሎት ክምሰልቱመ ህዬ ልትጌመም። ሓይሳም ወሓይሳት መጣብላትና አክባር ዲለ ታማ ሰላመት ንትርኤ።